ଚେ ଦୁଲାଡ଼୍ ହାଗା ଆଣ୍ଡ ମିଶିକ, ଗମ୍‌କେ ଯୀଶୁ ନୁତୁମ୍‌ତେ ଆପେମାନକ ସିବିଲ୍ ନଗର୍ ଜୋହାର୍। ଦୁଲାଡ଼୍‌କ, ଆପେମାନକପେ ନେଲେତାନା କିଶୋର ବାଇବେଲ୍ ମେସେଞ୍ଜର ଆଣ୍ଡ ତିସିଙ୍ଗେ ବିଷୟ ମାରାଙ୍ଗ୍ ଦୁଦୁନି। ୟା ଦୁଲାଡ଼୍‌କ, ସେନଃଏନ୍ ଦିପିଲେଙ୍ଗ୍ ଆବୁମାନକବୁ ନେଲ୍‌କେଦ୍ ଟାଇକିନା, ଏନାରେୟାଃ ପାହ୍‌ଲା ହାନାଟିଙ୍ଗ୍ ହାର୍‌ଦୁନି, ଦୁଦୁନି ଯୀଶୁ ପରମେଶ୍ୱର୍ ମେନ୍ତେ। ଦୁଲାଡ଼୍‌କ, ନା ଏନାରେୟାଃଗେ ଏଟାଃ ହାନାଟିଙ୍ଗ୍ ଆପେମାନକଇଙ୍ଗ୍ କାଜିବୁଏ, ମାରାଙ୍ଗ୍ ଦୁଦୁନି, ମହାନ ଉଦ୍ଧାରକର୍ତ୍ତା। ୟା ଦୁଲାଡ଼୍‌କ, ଚିମିତେଙ୍ଗ୍ ଆବୁମାନକ ଦୁକୁରେବୁ ତାଇନେ, ଚିମିତେଙ୍ଗ୍ ଆବୁମାନକ ହାସୁରେବୁ ତାଇୟଃତାନା, ଚିମିତେଙ୍ଗ୍ ଆବୁମାନକ ଏନ୍‌କାନ୍ ଦଡ଼ାକଏତେ ଅକନା ଆବୁଏ ଜୀବନ୍‌ରେ ହୁଜୁଃତେନେବୁ, ଇୟୁଃକେନେବୁ, ଦୁଲାଡ଼୍‌କ, ଏନାକଏତେ ଆବୁମାନକ କାବୁ ଅଲ୍ ଦାଇତେନ୍‌ରେ ଆବୁମାନକ ଅକଏ ହାର୍‌ଦୁବୁଏ, ଅକଏ ବାଞ୍ଚାଅବୁଏ? ଦୁଲାଡ଼୍‌କ, ଏନା ଲାଗିଦ୍ ଆବୁମାନକ ମେଣ୍ଡ ଦେଙ୍ଗାନି ଦରକାରା। ଆଣ୍ଡ ଦୁଲାଡ଼୍‌କ, ଆବୁମାନକବୁ ନେଲ୍‌ଲେର୍‌ଦ ନେନ୍ ଦିଶୁମ୍‌ରେ ଏସୁପୁରେ ହକ ଆବୁମାନକ ଉଦ୍ଧାର ଲାଗିଦ୍, ଆବୁମାନକ ଦୁଉନୁଃ ଲାଗିଦ୍, ଜେତାଏ ହକବୁ କାଜିଲେକରେଦ ଦୁଲାଡ଼୍‌କ କାକଆ। ଆଣ୍ଡ ଚିମିତେଙ୍ଗ୍ ଆବୁମାନକ ଏନ୍ ମାରାଙ୍ଗ୍ ଦୁଦୁନି ଅକନେ ଇଚି ଯୀଶୁ ପରମେଶ୍ୱର୍ ଆବୁମାନକବୁ ଚିର୍ଗେଲ୍‌ଲିତେ ଆଟ୍‌କାର୍‌କିତେ ଆବୁମାନକ ହାର୍‌ଦୁଃ ଲାଗିଦ୍ ହାସୁ ଦୁକୁଏତେ ବୁନୁଗି ଲାଗିଦ୍‌ବୁ ହାତାଅଲିରେଦ ଦୁଲାଡ଼୍‌କ, ଆଦାନ୍‌ଗେ ଆବୁ ନେ ଦିଶୁମ୍ ଆବୁମାନକ ଚେଣ୍ଟାବୁତେନେ। ଜବକି ଦୁଲାଡ଼୍‌କ, ଏନ୍ ପରିସ୍ଥିତିରେ, ଅକନ୍ ପରିସ୍ଥିତିରେ ଆବୁମାନକବୁ ତାଇୟଃତାନା, ରେଙ୍ଗେଃରେ, ରାବାଙ୍ଗ୍‌ରେ, ଦୁକୁରେ, ହାସୁରେ, ଦୁଲାଡ଼୍‌କ, ଜାନ୍ ହ ଆବୁମାନକ ଦେଙ୍ଗା ଲାଗିଦ୍ ଆୟାର୍‌ପା କା ହୁଜୁଏ। ଦୁଲାଡ଼୍ ହାଗା ଆଣ୍ଡ ମିଶିକ, ମେନ୍‌ଦ ମେଣ୍ଡ ଈଶ୍ୱର୍ ମିନାଇଏ, ପରମେଶ୍ୱର୍ ମିନାଇଏ, ଅକନିଃ ନେ ଅତେ ଦିଶୁମ୍ ଆଣ୍ଡ ସିର୍ମା ବାବାଇନିଃ ପରମେଶ୍ୱର୍, ଆବୁ ମାନୱାକ ବାବାଇନିଃ ପରମେଶ୍ୱର୍। ଏନ୍ ପରମେଶ୍ୱର୍ ଆବୁମାନକ ଜା ଚିମିତେଙ୍ଗେ ଦୁକୁରେ ହାସୁରେବୁ କିଆଇତେନେ, ଏନ୍‌ଦ ଇନିଃ ଆବୁମାନକ ବାଞ୍ଚାଅ ଲାଗିଦ୍, ଆବୁମାନକ ଦୁଉନୁଃ ଲାଗିଦେ ହୁଜୁଃତାନା। ୟା ଦୁଲାଡ଼୍‌କ, ମାରେନ୍‌ଦ ନେୟା ସମ୍ବନ୍ଧରେଗେ ତିସିଙ୍ଗେ ଵଚନ୍‌ବୁ ନେଲ୍‌କେୟଃଆ। ୟାଶାୟା 44 ଅଧ୍ୟାୟ 6 ପଦ ଆଣ୍ଡ 24 ପଦ। ଦୁଲାଡ଼୍‌କ, ଏନାତେ ପ୍ରେରିତ୍‌କଆଃ ପତ୍ରୀ 20 ଅଧ୍ୟାୟ ଏନାରେୟାଃ 28 ପଦ। ଏନ୍ତାରେ ଅଲାକାନ୍ ମିନାଃ, ଆଇଙ୍ଗ୍ ପାଢ଼ାଅକେତନା, ଆବୁମାନକ ଧ୍ୟାନ୍ ତେବୁ ଆୟୁମେକା, ଲୁତୁର୍ କିର୍ଚୁଡ଼େ କାଏତେବୁ ଆୟୁମେକା। ଆଇଙ୍ଗ୍ ସିଦେନିଃ ଅଣ୍ଡ ତାୟମ୍‌ନିଃ ତେନାଇଙ୍ଗ୍, ଅଣ୍ଡ ଆଇଙ୍ଗ୍ ବାଗିକିଙ୍ଗ୍‌ଏତେ ଜେତା ପରମେଶ୍ୱର୍ ବାଙ୍ଗାଇଏ, ନେୟା ପ୍ରଭୁ ଇସ୍ରାଏଲ୍‌ଆଃ ରାଜା, ଅଣ୍ଡ ଇନିଃ ଦୁଦୁନିଃ ଫୌଦ୍‌ରେନ୍ ପରମେଶ୍ୱରେ କାଜିତେନେ। ଦୁଲାଡ଼୍ ହାଗା ଆଣ୍ଡ ମିଶିକ, ପରମେଶ୍ୱରେ ମେନେତନା, ଆଇଙ୍ଗେ ସିଦେନିଃ, ମତଲବ୍ ଆଇଙ୍ଗେ ଆୟାର୍‌ତେଇଙ୍ଗ୍ ତାଇକିନା, ଅଣ୍ଡ ଚାନାଃତେୟ ଆଇଙ୍ଗେଇଙ୍ଗ୍ ତାଇନେ ମେନ୍ତେ ନେୟାଏ କାଜିବୁତେନେ। ଆଇଙ୍ଗ୍ ବାଗିକିଙ୍ଗ୍‌ଏତେ ଜେତାଏ ପରମେଶ୍ୱର୍ ବାଙ୍ଗାଇଏ। ଦୁଲାଡ଼୍ ହାଗା ଆଣ୍ଡ ମିଶିକ, ନେୟା ଚିଲିକେତେ ପରମେଶ୍ୱରେ କାଜିଦେଇଏ, ଆଇଙ୍ଗ୍ ବାଗିକିଙ୍ଗ୍‌ଏତେ ଜେତାଏ ପରମେଶ୍ୱର୍ ବାଙ୍ଗାଇଏ ମେନ୍ତେ? ଆବୁ ଦୁବୁ ମେନେୟା ନେ ଦିଶୁମ୍‌ରେ ଏସୁପୁରେ ସିଙ୍ଗ୍ ବଙ୍ଗାକ ମେନାଃକଆ, ଭଗବାନ୍‌କ ମେନାଃକଆ ବୁ ମେନେୟା। ଦୁଲାଡ଼୍ ହାଗା ଆଣ୍ଡ ମିଶିକ, ଏନ୍ ପରମେଶ୍ୱର୍‌ଗେ ଅକନିଃ ଆବୁମାନକ ସିଙ୍ଗ୍ ବଙ୍ଗା ଚି ଭଗବାନ୍‌ବୁ ମେତାଇତେନେ, ଆବୁମାନକ ବୁଗିଲିକାତେନା କାବୁ ଉରୁମେକାଇତେ ଦୁଲାଡ଼୍‌କ, ଇନିଃଦ ଏସୁପୁରେ ଈଶ୍ୱର୍‌କବୁ ବାଇକିଏ। ପରମେଶ୍ୱର୍ ଦ ମେଣ୍ଡଗିୟା, ମେନ୍‌ଦ ଇନିଃ ଆବୁ ଆଲାଗ୍ ଆଲାଗ୍ ଲେକାତେବୁ ସେବା ସାଡ଼ାଇତେନେ ମେନ୍ତେକ କାଜିଏ। ଦୁଲାଡ଼୍ ହାଗା ଆଣ୍ଡ ମିଶିକ, ପରମେଶ୍ୱରେ ମେନେତନା, ଆଇଙ୍ଗ୍ ବାଗିକିଙ୍ଗ୍‌ଏତେ ଜେତା ପରମେଶ୍ୱର୍ ବାଙ୍ଗାଇଏ। ଏନ୍‌ଦ ଆବୁମାନକ ଚିଲିକେତେବୁ ପାତିଏ, ଚିଲିକେତେବୁ ବିଶ୍ୱାସ୍ ଦେହିଏ, ଚି ଆଣ୍ଡଗେ ନେ ଦିଶୁମ୍‌ରେ ଚିମିଙ୍ଗ୍ ଈଶ୍ୱର୍‌କ ମେନାଃକଆ, ଏନ୍‌କ ଚିନାଃ ପରମେଶ୍ୱର୍ ଲେକାକ ହବା ଦାଇୟଃଆ? ଦୁଲାଡ଼୍‌କ, ଆବୁମାନକ ନେୟାବୁ ନେଲାକାଡାବୁ, ଚିର୍ଗେଲେକାଡାବୁ, ଚିମିତେଙ୍ଗ୍ ଆବୁମାନକ ଦୁକୁରେ କଷ୍ଟରେବୁ ତାଇକିନା, ଏନ୍ ଇମିତେଙ୍ଗ୍ ଏନ୍ ଈଶ୍ୱର୍‌କ ଅକନ୍‌କ ନେ ଯୀଶୁ ମାସି ଆୟାର୍‌ତେବୁ ସେବା ସାଡ଼ାକ ତାଇକିନା, ଏନ୍‌କ ଆବୁ ମାନକ କାକ ହାର୍‌ଦୁଃ କେଦ୍‌ବୁଏ, କାକ ଦୁନୁଃ କେଦ୍‌ବୁଏ। ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ମେନ୍‌ଦ ଚିମିତାଙ୍ଗ୍ ଆବୁ ମାନକ ପରମେଶ୍ୱର୍‌ବୁ ଚିର୍ଗେଲ୍ କିଏ, ଯୀଶୁ ମାସିବୁ ଚିର୍ଗେଲ୍ କିଏ, ଏନ୍ ଇମିତାଙ୍ଗ୍ ଆବୁ ମାନକବୁ କିଆକିରେ, ଚିମିତାଙ୍ଗ୍ ଆବୁ ଦୁକୁରେବୁ ତାଇକେନ୍‌ରେ, ଇନିଃ ବାଞ୍ଚାଅ ଲାଗିଦ୍, ହାସୁଇତେ ବୁନୁଗି ଲାଗିଦ୍, ବଙ୍ଗାଏତେ ହାର୍‌ଦୁଃ ଲାଗିଦ୍, ଦୁଲେଡ଼କ ଆବୁ ମାନକତାଏ ହୁଜୁଃତେ ବ୍ୟାନ୍ତେ ଆବୁଇ ଦୁନୁଃ କେଦ୍‌ବୁଏ। ଏନ୍‌ଦ ଚିନା ଆବୁ ମାନକ ଯୀଶୁ ମାସି କାବୁ ସେବା ସାଡ଼ାଇଚି? ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ଯୀଶୁ ମାସି ଲେକା ପାବିତ୍ର ପରମେଶ୍ୱର୍ ଦ ଅଣ୍ଡଃ ନେ ଦିସୁମ୍‌ରେ ଜେତା ବାଙ୍ଗ୍‌କଆ। ନାଃ ହଅକ, ଆବୁ ସମାଜ୍‌ରେନ୍ ହଅକ, ଚିମିତାଙ୍ଗ୍ ଯୀଶୁରେବୁ ବିଶ୍ୱାସ୍ ଲେରେଦ, ମେନେୟାକ, ଦାଆଃକ କାଲେ ଇଡି ଚିପିୟା, କୁଏଁ ରେୟାଃ ଦାଆଃକ କାଲେ ନୁଁ ଏଚିପିୟା, ସୁର୍ ରେୟାଃ ଦାଆଃକ କାଲେ ଇଡି ଏଚିପିୟା, ଏନା ଜୁଟେଅଆ ମେନ୍ତେବୁ କାଜିତନେ। ଚିନା ଏନ୍ ପରମେଶ୍ୱର୍ ସେତେଙ୍ଗ୍‌କ ବାଇକେଦ୍‌ନି, ଅକନି ଦାଆଃ ଏମାବୁତେନ୍‌ନି, ଗାମାବୁତେନ୍‌ନି, ଚିନା ଇନିଃ ଆପାବିତ୍ର ଗିୟା? ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ଆବୁ ଚିମିନ୍ ଦିନ୍ ଜୁକା ଆନ୍ଧ ଭକ୍ତରେବୁ ତାଇନେ, ନେୟା ଉଡ଼ୁଃ ଲେପେ। ଆବୁ ମାନକ ଆନ୍ଧ ଭକ୍ତ ଦ କା ବାଇନ୍ତିୟା, ଭକ୍ତ ବାଇନ୍ତିୟା, ପରମେଶ୍ୱରା ସେବା ସାଡ଼ାଇତିୟା। ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ଏନ୍‌ଲେକାତେ ଅଲାକାନା, ପ୍ରଭୁ ଇସ୍ରାଏଲ୍‌ଆଃ ରାଜା ଅଣ୍ଡଃ ଇନିଃ ଦୁଦୁନିଃ ଫୌଜରେନ୍ ପରମେଶ୍ୱର୍ କାଜିତନେ। ନେନ୍ ଇସ୍ରାଏଲ୍‌ରେନ୍ ରାଜା ପରମେଶ୍ୱର୍, ଫୌଜରେନ୍ ପରମେଶ୍ୱର୍, ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ଇନିଃ କାଜିତନେ। ଚିମିତାଙ୍ଗ୍ ଯୀଶୁ ମାସି ନେ ଅତେ ଦିସୁମ୍‌ରେ କା ହଜୁଃଲେନ୍ ଆୟାର୍‌ତେ ସୁମେଙ୍ଗ୍ ଇସ୍ରାଏଲ୍‌ରେନ୍ ରାଜା ଚି ପରମେଶ୍ୱର୍ କାଜିୟଃ ତାଇକେନା। ମେନ୍‌ଦ ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ପରମେଶ୍ୱର୍ ଆବୁ ମାନୱାକ ଦୁଲାଡ଼୍ କେଦ୍‌ବୁତେ ଆୟାଃ ମିଏଦ୍ ଗେ ହନ୍ ଗମ୍‌କେ ଯୀଶୁ ମାସି ନେ ଅତେ ଦିସୁମ୍‌ରେ କୁଲ୍‌କିଏ। ଆୟାଃରେ ବିଶ୍ୱାସ୍ କେତେ ଆବୁ ମାନକ ସମସ୍ତ ମାନବ ଜାତିକ ଦୁନୁଃବୁ ନାମେ ମେନ୍ତେ, ବାଞ୍ଚାଅବୁ ନାମେ ମେନ୍ତେ ଆୟାଃ ୟୋଜନା ତାଇକେନା। ଆଣ୍ଡଃ ଏନ୍ ୟୋଜନା ନାଃ ମେନାଃ ଗିୟା। ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ଏନାତେ ଆବୁ ମାନକ ଗମ୍‌କେ ଯୀଶୁ ମାସିକେ ସେବା ସାଡ଼ାଇତିୟା, ଏନା ଅରାତେ ପୁରେତେ ପୁରେ ପରମେଶ୍ୱର୍‌କେ ମାଇନ୍ ମାନାରାଙ୍ଗିତିୟା। ପ୍ରଭୁ ଆମ୍ ଦୁଦୁନି ଅଣ୍ଡଃ ଲାଇତେ ଆମ୍ ବାବାଇନି ନେୟାଏ କାଜିତିନେ, ଆଇଙ୍ଗ୍ ସବେନାଇଙ୍ଗ୍ ବାଇତେନ୍ ପ୍ରଭୁଗେ ତାନାଇଙ୍ଗ୍, ଆଇଙ୍ଗ୍ ସିର୍ମାଇଙ୍ଗ୍ ବିଲେକେଡେ, ଅଣ୍ଡଃ ଅତେଇଙ୍ଗ୍ ବିଲେକେଡେ, ଆଇଙ୍ଗ୍‌ଲଃ ଅକଏ ତାଇନେ? ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ପ୍ରଭୁ ଆମ୍ ଦୁଦୁନି, ଚିକେନି ଦୁଦୁନି ଉଦ୍ଧାରକର୍ତ୍ତା ପରମେଶ୍ୱର୍ ଅଣ୍ଡଃ ଲାଇତେ ଆମ୍ ବାବାଇନି। ଆବୁ ଚିମିୟେଙ୍ଗ୍ ନେନ୍ ଦିସୁମ୍‌ରେ ହଅକବୁ ଜନମଃ ତାନାବୁ, ଲାଇତେବୁ ଉପେନ୍ ଜାପାନିୟାନେତେ ନେ ଦିସୁମ୍‌ରେ ଆବୁ ମାନକ କାଟାବୁ ମାଣ୍ଡାଏତାନା। ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ପରମେଶ୍ୱର୍ ଆବୁ ମାନକ ଲାଇରେ ବାଇବୁତେନେ, ସୃଷ୍ଟିବୁତେନେ, ରାଚାଅବୁତେନେ। ଏନ୍‌ଦ ଚିନା ଏନ୍ ପରମେଶ୍ୱର୍‌କେ ଆବୁ କାବୁ କା ଚିର୍ଗେଲ୍ ଲାଗାତିଙ୍ଗେ ଚି, କା ସେବା ସାଡ଼ା ଲାଗାତିଙ୍ଗେ ଚି, ଆପେ ନେୟା କାଜିପେ ମାର୍। ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ଏନ୍ ପରମେଶ୍ୱର୍‌ଗେ ନେୟାଏ କାଜିତନେ, ଆଇଙ୍ଗ୍ ସବେନାଇଙ୍ଗ୍ ବାଇତେନ୍ ପ୍ରଭୁଗେ। ସବେନା, सब कुछ बनाने वाला परमेश्वर। ନେ ଅତେ ଦିସୁମ୍‌ରେ, ସିର୍ମାରେ ଆବୁ ଚିମିୟେଙ୍ଗେ ଯେତନା ସାମାନବୁ ନେଲେତାନା, ଚି ବସ୍ତୁବୁ ନେଲେତାନା, ସବେନ୍ ଦିରି ଦାରୁକ ବାବାଇନି ପରମେଶ୍ୱର୍। ଆଇଙ୍ଗ୍ ସିର୍ମାଇଙ୍ଗ୍ ବିଲେକେଡେ ଅଣ୍ଡଃ ଅତେଇଙ୍ଗ୍ ବିଲେକେଡେ, ଦୁଲାଡ଼୍ ହାଗା ଆଣ୍ଡଃ ମିଶିକ, ଆଇଙ୍ଗ୍ ସିର୍ମାଇଙ୍ଗ୍ ବିଲେକେଡେ। ନିମିନ୍ ମାରାଙ୍ଗ୍ ସିର୍ମେ ଅକନ୍ ହଅ ତାଇ ଦେଇଚି, ଦୁଲେଡ଼କ, ଏନା ଆଏତେଗେ ମା କା ତାଇକିନେ। ଏନା ତାତାଇନିଃ ପରମେଶ୍ୱର୍ ତାନିଃ। ପରମେଶ୍ୱର୍ ଗେ ନେ ଅତେ ବିଲେକେଡ୍। ଆୟାଃ ଅନୁଗ୍ରହ ତେଗେ ଏନା ଟିକେଅକାନ୍ ମେନାଃ। ଦୁଲାଡ଼୍ ହାଗା ଆଣ୍ଡୋ ମିଶିକ, ଏନା ମେନ୍ତେ ଆବୁମାନକ ଏନ୍ ଜୀତେନ୍ ପରମେଶ୍ୱର୍ ନେ ବାଇବେଲ୍ ବଚନ୍ ହରାତେ ଉଦୁବେନ୍ ତାନାଏ। ଆୟାଃ ଦାସ୍ ଦାସୀ, ସେବକ୍, ପାଷ୍ଟର, ପ୍ରଚାରକ କ ହରାତେ କାଜି ଉଦୁବେନ୍ ତାନାଏ। ନେୟା କାଜି ଆବୁମାନକ ବୁ ଆୟୁମ୍ କେତେ, ଆବୁମାନକ ବୁ ବିଚାରେ ବୁ ଉଡ଼ୁଇ କେବୁ। ଦୁଲାଡ଼୍ ହାଗା ଆଣ୍ଡୋ ମିଶିକ, ସାରି ହରା ଦ ନେୟାଗେ ତାନା। ଦୁଲାଡ଼୍ କ, ଏନାତେ ପ୍ରେରିତ 20 ଅଧ୍ୟାୟ 28 ରେ ଅଲାକାନ୍ ମେନାଃ, ଏନା ମେନ୍ତେ ଆପେଗେ ଆପେ ନାଙ୍ଗ୍ ଆର୍ ଗୋଟା କାଲେସିଆ ନାଙ୍ଗ୍ ଚିର୍ଗାଲେକାନ୍ ପେ, ଏନା ପରମେଶ୍ୱର୍ ଆୟାଃ ମାୟମ୍‌ତେ କିରିଙ୍ଗିକେଡେ, ଅଣ୍ଡୋ ଏନା ଗୁପି ନାଗେନ୍ତେ ପବିତ୍ର ଆତ୍ମା ଆପେ ବିଶପ୍ କଏ ଦୋଆକାଦ୍‌ପେୟା। ଦୁଲାଡ଼୍ କ, ଏନ୍ ପରମେଶ୍ୱର୍ ଆବୁ ହାର୍ ଦୁନିଃ, ଦୁଦୁନିଃ। ଦୁଲାଡ଼୍ ହାଗା ଆଣ୍ଡୋ ମିଶିକ, ଖୁଦ୍ ଆପନ୍ ଗେ ଅଣ୍ଡୋ ଗୋଟା କାଲିସିୟା ଲାଗି ଚିର୍ଗାଲେକାନଃପେ ମେନେତାନା। ଏନା ପରମେଶ୍ୱର୍ ଆୟାଃ ମାୟମ୍‌ତେ କିରିଙ୍ଗିକେଡେ। ଆବୁ ଚିମିୟେଙ୍ଗ୍ ଯୀଶୁ ମସିହ ରେବୁ ବିଶ୍ୱାସ ତାନା, ଅଣ୍ଡୋ ଚିମିୟେଙ୍ଗ୍ ଆବୁ ଖୁଦ୍ ଗେ, ଆପନ୍ ଗେ ମେନାଃ ବୁଏ, କାଲିସିୟାକେ ଯୀଶୁ ମସିହେ ମାୟମ୍‌ତେ କିରିଙ୍ଗିକେଡ୍ ବୁଏ। ଦୁଲାଡ଼୍ ହାଗା ଆଣ୍ଡୋ ମିଶିକ, ଏନା ମେନ୍ତେ ଆବୁମାନକ ନେୟା ସମଝାଅୟାନ୍ତେ ପରମେଶ୍ୱର୍‌କେ ବୁଗି ଲିକାତେ ସେବା ସାଡ଼ାଇତେୟା ଦରକାର। ଅଣ୍ଡୋ ଏନା ଗୁପି ଲାଗିତେ ପବିତ୍ର ଆତ୍ମା ଆପେ ବିଶପ୍ କଏ ଦୋଆକାଦ୍‌ପେୟା। ଏନ୍ ବିଶ୍ୱାସୀ ହକ କାଲିସିୟା ମଣ୍ଡଲୀକେ ଚଲାବାଏ ଲାଗିଦ୍ ବିଶପ୍ କ, ପାଷ୍ଟର କ, ଅଣ୍ଡୋ ଡିକେନ୍ କ ରିକେକେନେକ, ଅଧ୍ୟକ୍ଷ କ ରିକେକେନେକ, ନେୟା ଦ ପରମେଶ୍ୱର୍ ପାଏତେଗେ ନିୟୁକ୍ତ ହବାକାନା। ଏନା ମେନ୍ତେ ଦୁଲାଡ଼୍ କ, ଆବୁମାନକ ଚିମିଙ୍ଗ୍ ପାଷ୍ଟର କ, ଚେ ଅକନ୍ କ ଏତକ ତାନ୍‌କ, ଏନ୍‌କ ଆବୁମାନକ ବୁଗି ଲିକାତେ ମାନ ତାନ୍ କ ଲାଗାତିଙ୍ଗେ, ଆଦର୍ କ ଲାଗାତିଙ୍ଗେ। ଦୁଲାଡ଼୍ କ, ମାର୍ ଟୁଣ୍ଡୁରେ ଆଞ୍ଜିଙ୍ଗ୍ କାଜିଏ ବୁଏ, ଆବୁମାନକ ତିସିଙ୍ଗେ ବଚନ୍ ବାକ୍ୟରେ ବୁ ନେଲ୍‌କେଡା। ପହେଲା କାଜି, ପରମେଶ୍ୱର୍ ରାଜା ତାନିଃ, ଯୀଶୁ ରାଜା ତାନିଃ, ପରମେଶ୍ୱର୍ ଆବୁଏ ଦୁଦୁନିଃ ତାନିଃ। ଦୁସରା ପଏଣ୍ଟ। ତିସରା ପଏଣ୍ଟ, ପରମେଶ୍ୱର୍ ଆୟାର୍‌ତେ ତାଇକିନା ଆଣ୍ଡୋ ଅନ୍ତ ଟୁଣ୍ଡୁରେୟ ଆଏଗେ ତାଇନେ। ଚୌଥା ପଏଣ୍ଟ, ପରମେଶ୍ୱର୍ ବାଗିକିଏତେ ଅଣ୍ଡୋ ଜେତା ଈଶ୍ୱର୍ କ ବାଙ୍ଗ୍‌କଆ। ପାଞ୍ଚୱା ପଏଣ୍ଟ, ପରମେଶ୍ୱର୍ ଆବୁଏ ଉଦ୍ଧାରକର୍ତ୍ତା ପରମେଶ୍ୱର୍ ତାନିଃ। ଛଠୱା ପଏଣ୍ଟ, ପରମେଶ୍ୱର୍ ଆବୁମାନକ ଏଙ୍ଗା ଲାଇତେ ବାଇକେଦ୍‌ବୁଏ। ସାତୱା ପଏଣ୍ଟ, ପରମେଶ୍ୱର୍ ସବେନାଃ ବାବାଇନିଃ ପରମେଶ୍ୱର୍ ତାନିଃ। ଆଠୱା ପଏଣ୍ଟ, ସୁମେଙ୍ଗ୍ ପରମେଶ୍ୱର୍ ନେ ସିର୍ମେକେ ତାଇକେଡେ। ନୱା ପଏଣ୍ଟ, ପରମେଶ୍ୱର୍ ଆୟାଃ ପେତେ ନେ ଅତେ ଫାଇଲାୱାକାଡା ନିତିରେକେଡେ। ଦୁଲାଡ଼୍ ହାଗା ଆଣ୍ଡୋ ମିଶିକ, ଏନ୍ଦ ଆବୁମାନକ ଚିନାଃ ଚିକାଏ ଦରକାରା? ଏନାକ ଆବୁମାନକ ଚିର୍ଗେଲ୍ ଆଟ୍‌କାର୍ କିଆତେ, ଦୁଲାଡ଼୍ କ, ଆପନ୍ ଗେ ଅଣ୍ଡୋ ପୁରା ଝୁଣ୍ଡ କ ଆବୁମାନକ ଚଲାଅ କ ଲାଗିଦ୍ ଚୌକସି ରିକେତେୟା ଦରକାର। ଇମାନଦାର ଲତେ ଆବୁମାନକ କାଲିସିୟା ନେତୃତ୍ୱ ଚେ ଚଲାଅତେୟା ଦରକାର। ଦୁସରା ପଏଣ୍ଟ, ପବିତ୍ର ଆତ୍ମା ହରାତେ ନେକ କ ନିୟୁକ୍ତ କେନେ, ରିକେକେନେ କ। ଆଣ୍ଡୋ କାଲିସିୟା, ଆଣ୍ଡୋ ଆବୁ ବିଶ୍ୱାସୀ କ, ଯୀଶୁ ମସିହ ମାୟମ୍‌ତେ ପରମେଶ୍ୱରେ କିରିଙ୍ଗିକେଦ୍‌ବୁଏ। ଏନା ମେନ୍ତେ ଦୁଲାଡ଼୍ ହାଗା ଆଣ୍ଡ ମିଶିକ, ଆବୁମାନକ ଏନ୍ ଜିତେନ୍ ପରମେଶ୍ୱର୍‌କେ ସେବା ସାଡ଼ାଇତିଆ, ମାଇନ୍ ମନାରାଙ୍ଗିତିଆ, ଚାହେ ଆବୁମାନକ ନେ ଦିସୁମ୍‌ମେ ହିର୍‌ସେବୁ ଚେଣ୍ଟାବୁ ଦୁଲେଡ଼କ, ଏନ୍‌ରେୟ ଯୀଶୁ ମାସି ଆଉ ସେବା ସାଡ଼ା ଆବୁମାନକ କା ବାଗେତିଆ ଦରକାର। ଆବୁମାନକ ଯୀଶୁ ମାସିବୁ ଆଟ୍‌କାର୍ କାଇବୁ, ଚିର୍ଗେଲେ କାଇବୁ, ଆବୁ ଚେନାଃପା କା ଉସୁର୍‌ଙ୍ଗାନ୍ତିଆ ଦରକାର। ଦୁଲେଡ଼୍ ହାଗା ଆଣ୍ଡ ମିଶିକ, ଆବୁମାନକ ହିର୍‌ସେବୁ ଲାଗି, ଚେଣ୍ଟାବୁ ଲାଗି, ନେ ଦିସୁମ୍ ଏସେ କୁରୁମୁଟୁନେ। ଗୋଟା ହାତୁସାଇକ ନେୟା ବିରୋଧରେକ ଉଠେନେ। ଦୁଲେଡ଼୍ ହାଗା ଆଣ୍ଡ ମିଶିକ, ଏନ୍‌ରେୟ ଆବୁମାନକ ପରମେଶ୍ୱର୍‌ରେଗେ ଆଶା ଭରସା ରିକେ କେତେ ଆବୁମାନକ ଧରମ୍ ରେୟା ହରାରେ, ଧାର୍ମିକତା ରେୟା ହରାରେ ଦୁଲେଡ଼କ ସେସେନ୍‌ତିଆ ଚି ବିତାଏତିଆ ସଂକଲ୍ପ ଇଦିତିଆ ଦରକାର। ଠିକ୍ ଗିୟା, ମାର୍ ନିମିଙ୍ଗ୍ କାଜିଗରେଗେ ପରମେଶ୍ୱର୍ ଆପେମାନକ ଆଶୀର୍ବାଦ ପେକା। ସବେନ୍‌କ ଅଣ୍ଡ ମିଶେ ଯୀଶୁ ମାରାଙ୍ଗ୍।